ເຈົ້າໜ້າທີ່ ສປປ ລາວ ມອບອາຊະຍາກອນຂ້າມຊາດຊາວໄທຈຳນວນ 106 ຄົນໃຫ້ກັບທາງການໄທ ເພື່ອໄປພິຈາລະນາຄະດີ ແລະ ຮັບໂທດທີ່ໄທ. ສະບາຍດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການ Talk the News ແລະ ຂ່າວທີ່ຂ້າພະເຈົ້າຢາກຈະນຳສະເໜີໃນມື້ນີ້ ກໍຄືທາງການລາວໄດ້ມອບອາຊະຍາກອນຂ້າມຊາດຊາວໄທຈຳນວນ 106 ຄົນ ໃຫ້ກັບທາງການໄທ ເພື່ອໄປພິຈາລະນາຄະດີ ແລະ ຮັບໂທດທີ່ໄທ. ອີງຕາມການລາຍງານຂ່າວຂອງແຟນເພຈກົມສື່ມວນຊົນ ປກສ ເຂົາເຈົ້າໄດ້ລາຍງານເອົາໄວ້ວ່າ ໃນວັນທີ 27 ພຶດສະພາ 2026 ເຈົ້າໜ້າທີ່ກອງບັນຊາການ ປກສ ແຂວງບໍລິຄຳໄຊ ແຫ່ງ ສປປ ລາວ ໄດ້ຈັດພິທີມອບຮັບຕົວຜູ້ຖືກຫາຈຳນວນ 106 ຄົນ, ຍິງ 51 ຄົນ ໃຫ້ແກ່ເຈົ້າໜ້າທີ່ຕຳຫຼວດແຫ່ງລາຊະອານາຈັກໄທ ຢູ່ທີ່ດ່ານສາກົນຂົວມິດຕະພາບລາວໄທແຫ່ງທີ 5 ເພື່ອນຳຕົວພວກຜູ້ກ່ຽວໄປດຳເນີນຄະດີຕາມຂັ້ນຕອນຂອງກົດໝາຍ ໃນຂໍ້ຫາການຫຼິ້ນການພະນັນອອນລາຍທີ່ຕ້ອງຫ້າມ, ດຳເນີນທຸລະກິດບໍ່ຖືກຕ້ອງຕາມກົດໝາຍ ແລະ ເຮັດວຽກທີ່ບໍ່ໄດ້ຮັບອະນຸຍາດ. ພາຍຫຼັງທີ່ເຈົ້າໜ້າທີ່ຕຳຫຼວດກອງບັນຊາການ ປກສ ແຂວງບໍລິຄຳໄຊ ໄດ້ເປີດປະຕິບັດການບຸກເຂົ້າທຳລາຍກຸ່ມແກ້ງດັ່ງກ່າວ ພ້ອມທັງຍຶດຂອງກາງໄດ້ຫຼາຍລາຍການ ທີ່ພົວພັນກັບການຫຼິ້ນການພະນັນອອນລາຍທີ່ຕ້ອງຫ້າມ, ດຳເນີນທຸລະກິດບໍ່ຖືກຕ້ອງຕາມກົດໝາຍ ຢູ່ພາຍໃນເມືອງປາກຊັນ ແຂວງບໍລິຄຳໄຊ. ພິທີມອບຮັບຕົວຜູ້ຖືກຫາໃນຄັ້ງນີ້ ຝ່າຍລາວເຊັນມອບໂດຍທ່ານ ພັນໂທ ສຸກສາຄອນ ພົງວິຈິດ ຫົວໜ້າຫ້ອງສັນຕິບານ ປກສ ແຂວງບໍລິຄຳໄຊ. ຝ່າຍໄທເຊັນຮັບໂດຍທ່ານ ພັນເອກ ຈະຕຸພອນ ເນວະມາດ ຜູ້ກຳກັບການກວດຄົນເຂົ້າເມືອງອອກເມືອງຈັງຫວັດບຶງການ ພ້ອມດ້ວຍພາກສ່ວນກ່ຽວຂ້ອງຂອງສອງຝ່າຍເຂົ້າຮ່ວມ, ເຊິ່ງເປັນການປະຕິບັດຕາມກົດໝາຍວ່າດ້ວຍການເຂົ້າອອກ ແລະ ການຄຸ້ມຄອງຄົນຕ່າງປະເທດຢູ່ ສປປ ລາວ ສະບັບເລກທີ 59/ສພສ ລົງວັນທີ 26 ທັນວາ 2014 ອີງຕາມບົດບັນທຶກກອງປະຊຸມຄະນະກຳມະການຮ່ວມມືຮັກສາຄວາມສະຫງົບຮຽບຮ້ອຍຕາມແນວຊາຍແດນລາວໄທ ລະຫວ່າງແຂວງບໍລິຄຳໄຊ ຈັງຫວັດບຶງການ ຄັ້ງທີ 6 ລົງວັນທີ 16 ກຸມພາ 2023. ເຈົ້າໜ້າທີ່ຕຳຫຼວດວິຊາສະເພາະກອງບັນຊາການ ປກສ ແຂວງບໍລິຄຳໄຊ ລາຍງານໃຫ້ຮູ້ວ່າ ເບື້ອງຕົ້ນເຈົ້າໜ້າທີ່ວິຊາສະເພາະໄດ້ຮັບແຫຼ່ງຂ່າວວ່າ ມີກຸ່ມແກ້ງທີ່ເປັນຄົນລາວ ແລະ ຄົນຕ່າງປະເທດ ຮ່ວມກັນນຳເອົາອຸປະກອນມາຕິດຕັ້ງເພື່ອເຄື່ອນໄຫວກໍ່ການກະທຳຜິດທາງໂທລະຄົມ ແລະ ການສື່ສານ ຫຼືວ່າ ຄອລເຊັນເຕີ ແລະ ເປີດເວັບພະນັນອອນລາຍ. ຈາກນັ້ນເຈົ້າໜ້າທີ່ຈຶ່ງໄດ້ກວດກາແຫຼ່ງຂ່າວດັ່ງກ່າວ ຜ່ານການກວດກາຕົວຈິງຂອງເຈົ້າໜ້າທີ່ຕຳຫຼວດ ເຫັນວ່າມີມູນຄວາມຈິງແທ້ ໂດຍພວກຜູ້ກ່ຽວໄດ້ມາຕັ້ງຈຸດກໍ່ການກະທຳຜິດຢູ່ເຂດເມືອງປາກຊັນຈຳນວນສີ່ຈຸດຄື ຈຸດທີໜຶ່ງ ຫ້ອງການຫວຍພັດທະນາລາວ TF-LVE, ຈຸດທີສອງ ໂຮງແຮມແສງຮຸ່ງເຮືອງ, ຈຸດທີສາມ ໂຮງແຮມວົງເດືອນ ແລະ ຈຸດທີສີ່ ເຮືອນພັກດາວນິນ. ຈາກນັ້ນຮອດເວລາ 9 ໂມງ 30 ນາທີ ຂອງວັນທີ 19 ພຶດສະພາ 2026 ເຈົ້າໜ້າທີ່ກອງບັນຊາການ ປກສ ແຂວງບໍລິຄຳໄຊ ໄດ້ປະສານສົມທົບອຳນາດການປົກຄອງບ້ານ ແລະ ພາກສ່ວນທີ່ກ່ຽວຂ້ອງ ໄດ້ລົງປະຕິບັດຕາມຄຳສັ່ງກວດຄົ້ນເຄຫະສະຖານຂອງອົງການໄອຍະການປະຊາຊົນແຂວງບໍລິຄຳໄຊ. ຜ່ານການກວດຄົ້ນຕົວຈິງຢູ່ໂຮງແຮມວົງເດືອນ, ໂຮງແຮມແສງຮຸ່ງເຮືອງ ແມ່ນພົບເປັນບ່ອນພັກເຊົາຂອງກຸ່ມແກ້ງດັ່ງກ່າວ. ສ່ວນອຸປະກອນປະກອບເຂົ້າໃນການກະທຳຜິດ ແມ່ນພົບເຫັນຢູ່ບໍລິສັດຫວຍພັດທະນາລາວ TF-LVE ຕັ້ງຢູ່ບ້ານຫົງໄຊ ແລະ ບ້ານພັກດາວນິນ ຕັ້ງຢູ່ບ້ານຊະນະໄຊ ແລະ ພົບເຫັນຜູ້ຖືກຫາທັງໝົດຈຳນວນ 106 ຄົນ, ຍິງ 51 ຄົນ. ຈາກນັ້ນເຈົ້າໜ້າທີ່ວິຊາສະເພາະຈຶ່ງໄດ້ກັກຕົວບຸກຄົນທີ່ພົວພັນທັງໝົດ ແລະ ຍຶດອຸປະກອນທີ່ນຳໃຊ້ເຂົ້າໃນການກະທຳຜິດ ທີ່ມີຄອມພິວເຕີຕັ້ງໂຕະ 164 ເຄື່ອງ, ຄອມພິວເຕີໂນ້ດບຸກ 149 ເຄື່ອງ, ໂທລະສັບມືຖື 119 ເຄື່ອງ, ຫົວຄອມ 21 ໜ່ວຍ, ປຣິນເຕີສາມໜ່ວຍ ໄປດຳເນີນການສືບສວນສອບສວນຕາມຂັ້ນຕອນຂອງກົດໝາຍ. ສຳລັບບຸກຄົນສັນຊາດໄທຈຳນວນ 106 ຄົນ ໄດ້ໃຫ້ຂໍ້ມູນວ່າ ກ່ອນພວກຜູ້ກ່ຽວຈະມາເຮັດວຽກຢູ່ບໍລິສັດຫວຍພັດທະນາລາວ TF-LVE ນີ້ ໄດ້ເຫັນໂຄສະນາທາງເຟສບຸກ ແລະ ໄດ້ຮັບການຊັກຊວນຈາກຄົນຮູ້ຈັກວ່າ ບໍລິສັດດັ່ງກ່າວຕັ້ງຢູ່ເມືອງປາກຊັນ ແຂວງບໍລິຄຳໄຊ ຕ້ອງການພະນັກງານຈຳນວນຫຼາຍ ໂດຍສະເພາະຕຳແໜ່ງແອດມິນຕອບແຊັດລູກຄ້າ. ສະເພາະລູກຄ້າທີ່ຕ້ອງການສະໝັກຫຼິ້ນເກມພະນັນອອນລາຍ, ສະລັອດ, ເກມບາຄາລາ, ລົງພະນັນເຕະບານທົ່ວໂລກ, ພະນັນຫວຍໄທ, ລາວ, ຫວຽດນາມ, ຫຸ້ນຈີນ, ຫຸ້ນມາເລເຊຍ ແລະ ອື່ນໆ ໂດຍໄດ້ຮັບຄ່າຈ້າງເງິນເດືອນສູງ. ຈາກນັ້ນພວກຕົນກໍໄດ້ສະໝັກມາເຮັດວຽກຜ່ານເວັບໄຊ ແລ້ວໄດ້ເດີນທາງຈາກປະເທດໄທເຂົ້າມາປະເທດລາວ ໂດຍໃຊ້ພາສະປອດເຂົ້າມາເຮັດວຽກຢູ່ບໍລິສັດດັ່ງກ່າວ. ໜ້າວຽກຕົວຈິງຂອງພວກຕົນແມ່ນຕັດຄລິບວິດີໂອໂຄສະນາຊອກຫາລູກຄ້າ, ວຽກແອດມິນຕອບແຊັດລູກຄ້າ ແລະ ວຽກບໍລິການລູກຄ້າໜ້າເວັບເປັນຕົ້ນ, ໂດຍໄດ້ຮັບເງິນເດືອນເບື້ອງຕົ້ນຈຳນວນ 5 ລ້ານກີບ ຫາ 35,000 ບາດຕໍ່ເດືອນ. ກຳນົດເວລາທົດລອງວຽກ ຖ້າຜ່ານໄລຍະ 3 ເດືອນ ແມ່ນຈະເປັນພະນັກງານຂອງບໍລິສັດ ແລະ ຈະໄດ້ຮັບເງິນເດືອນເພີ່ມຂຶ້ນ. ພາຍຫຼັງພວກຕົນໄດ້ເຂົ້າມາເຮັດວຽກແລ້ວ ໄດ້ບັນຈຸເຂົ້າບັນດາໜ້າວຽກ ເປັນຕົ້ນແມ່ນ ເປັນແອດມິນຕອບແຊັດລູກຄ້າ, ເຕີມຢູເຊີຫຼິ້ນເກມອອນລາຍ, ຕັດຄລິບວິດີໂອໂຄສະນາຫາລູກຄ້າ ແລະ ບໍລິການລູກຄ້າ. ຜ່ານການສືບສວນສອບສວນ ກວດກາບັນດາຂໍ້ມູນ, ຫຼັກຖານ, ເອກະສານຕ່າງໆ ຂອງເຈົ້າໜ້າທີ່ຕຳຫຼວດວິຊາສະເພາະກອງບັນຊາການ ປກສ ແຂວງບໍລິຄຳໄຊ ເຫັນວ່າບໍລິສັດຫວຍພັດທະນາລາວ TF-LVA ແມ່ນໄດ້ຮັບອະນຸຍາດດຳເນີນທຸລະກິດໂດຍຖືກຕ້ອງຕາມກົດໝາຍ, ແຕ່ຕາມຄຳໃຫ້ການຂອງຜູ້ກະທຳຜິດໄດ້ບອກວ່າ ການບໍລິການຫວຍຂອງບໍລິສັດດັ່ງກ່າວ ແມ່ນຍັງຢູ່ໃນຂັ້ນຕອນການຕິດຕັ້ງໂປຣແກຣມຍັງບໍ່ທັນສຳເລັດ ແລະ ນຳໃຊ້ເທື່ອ, ແຕ່ໄດ້ເປີດບໍລິການເປັນທາງການ ເພື່ອເປັນສາກບັງໜ້າໃນການບໍລິການຫຼິ້ນການພະນັນອອນລາຍ, ເຊິ່ງສະແດງອອກມີຄື ເກມສະລັອດ, ເກມບາຄາຣາ, ລົງພະນັນບານທົ່ວໂລກ, ພະນັນຫວຍໄທ, ລາວ, ຫວຽດນາມ, ຫຸ້ນຈີນ, ຫຸ້ນມາເລເຊຍ ແລະ ອື່ນໆ. ເຈົ້າໜ້າທີ່ກອງບັນຊາການ ປກສ ແຂວງບໍລິຄຳໄຊ ໃຫ້ຮູ້ວ່າ ຄົນສັນຊາດໄທທີ່ໄດ້ເຄື່ອນໄຫວກະທຳຜິດໃນຄັ້ງນີ້ ພວກຜູ້ກ່ຽວແຕ່ລະຄົນໄດ້ຖືພາສະປອດເຂົ້າມາລາວໃນນາມນັກທ່ອງທ່ຽວ, ແຕ່ເຂົ້າມາພັດເປັນພະນັກງານຂອງບໍລິສັດຫວຍພັດທະນາລາວ ກໍຄື TF-LVE ແລ້ວເຄື່ອນໄຫວຕົວຈິງບໍລິການການຫຼິ້ນພະນັນທາງອອນລາຍໂດຍບໍ່ຖືກຕ້ອງຕາມລະບຽບກົດໝາຍ, ເຮັດໃຫ້ສັງຄົມບໍ່ມີຄວາມສະຫງົບ, ພ້ອມທັງເປັນການກະທຳຜິດທີ່ກ່ຽວຂ້ອງກັບຄວາມປອດໄພ, ຄວາມເປັນລະບຽບຮຽບຮ້ອຍຂອງສັງຄົມ ແລະ ເປັນການກະທຳຜິດຕໍ່ລະບຽບການຄຸ້ມຄອງເສດຖະກິດ, ການຫຼິ້ນການພະນັນທີ່ຕ້ອງຫ້າມ ແລະ ການດຳເນີນທຸລະກິດໂດຍບໍ່ຖືກຕ້ອງຕາມກົດໝາຍຂອງ ສປປ ລາວ. ແລະ ທີ່ຜ່ານໄປກໍຈະເປັນອີກໜຶ່ງຜົນງານຂອງເຈົ້າໜ້າທີ່ ປກສ ແຂວງບໍລິຄຳໄຊ. ແຕ່ສິ່ງທີ່ສັງຄົມຍັງຕັ້ງຄຳຖາມ ແລະ ສັງຄົມຢາກຮູ້ໃນຕອນນີ້ກໍຄື ທາງການມີມາດຕະການແນວໃດຕໍ່ກັບບໍລິສັດຜູ້ວ່າຈ້າງ ແລະ ໃຫ້ບໍລິການການຫຼິ້ນການພະນັນອອນລາຍ ແລະ ໃຫ້ທີ່ພັກແກ່ອາຊະຍາກຳຂ້າມຊາດ? ເພາະໃນການຈັບແຕ່ລະຄັ້ງກໍຈະມີການເວົ້າເຖິງແຕ່ສະແກມເມີເນາະ, ບໍ່ໄດ້ເວົ້າເຖິງເຈົ້າຂອງສະຖານທີ່ໃຫ້ບ່ອນພັກເຊົາຈັກເທື່ອ. ແລະ ບັດນີ້ເຮົາມາຕິດຕາມອີກໜຶ່ງຂ່າວ, ເຈົ້າໜ້າທີ່ໄທລວບຍິງຊາວນະຄອນພະນົມ ພະຍາຍາມລັກລອບຄ້າຊາກສັດປ່າຂ້າມຝັ່ງລາວ-ໄທ, ຍຶດຂອງກາງ 100 ຊິ້ນ ມີທັງໜັງເສືອໂຄ່ງ, ໜັງເສືອດາວລາຍເມກ, ໜັງເສືອໄຟ, ໜັງງູເຫຼື້ອມ, ເກັດລິ້ນ, ເຂົາກວາງ, ຊາກຜາລ້ຽງ, ຊາກໝີ. ກ່ອນຈະມີການຈັບກຸມຄະດີນີ້, ເຈົ້າໜ້າທີ່ຂອງໄທໄດ້ສືບຊາບວ່າ ມີຜູ້ລັກລອບຄ້າຊາກສັດປ່າສະຫງວນຫຼາຍຊະນິດຜ່ານຊ່ອງທາງອອນລາຍ, ຈຶ່ງໄດ້ທຳການສືບສວນຈົນພົບພຶດຕິກຳການກະທຳຄວາມຜິດວ່າ ມີນາງສາວ ກຸນກະລັນຍາ ເປັນຜູ້ເປີດຮ້ານຂາຍຂອງຝາກ ແລະ ຂາຍຢາແຜນບູຮານບັງໜ້າ ຢູ່ທີ່ຕຳບົນທ່າພະນົມ, ອຳເພີທ່າພະນົມ, ຈັງຫວັດນະຄອນພະນົມ ແລະ ໄດ້ມີການລັກລອບຊື້ຊາກສັດປ່າ ເຊັ່ນ ໜັງເສືອໂຄ່ງ, ໜັງເສືອດາວລາຍເມກ, ໜັງເສືອໄຟ, ໜັງງູເຫຼື້ອມ, ເກັດລິ້ນ, ເຂົາກວາງ, ຊາກລ້ຽງຜາ, ຊາກໝີ ມາຈາກຝັ່ງປະເທດ ສປປ ລາວ ເພື່ອສະເໜີຂາຍທາງອອນລາຍ ແລະ ຂາຍໃຫ້ກັບລູກຄ້າທີ່ເດີນທາງມາທ່ຽວທີ່ທາດພະນົມ. ເຈົ້າໜ້າທີ່ຕຳຫຼວດຊຸດສືບສວນຈຶ່ງໄດ້ລວບລວມພະຍານຫຼັກຖານ ເພື່ອຂໍອະນຸມັດໝາຍຈັບຕໍ່ສານອາຍາມິນບູລີ. ໃນຂະນະການຈັບກຸມນາງສາວ ກຸນກະລັນຍາ ແລະ ທຳການກວດຄົ້ນ, ເຈົ້າໜ້າທີ່ຕຳຫຼວດຍັງພົບຊາກສັດປ່າສະຫງວນຈຳນວນ 100 ຊິ້ນ, ຈຶ່ງໄດ້ທຳການກວດຍຶດເພື່ອດຳເນີນຄະດີອີກສ່ວນໜຶ່ງ ແລະ ໄດ້ແຈ້ງຂໍ້ກ່າວຫາຕາມຂ້າງເທິງໃຫ້ນາງສາວ ກຸນກະລັນຍາ ໄດ້ຮັບຊາບ. ຈາກນັ້ນກໍໄດ້ຄວບຄຸມຕົວຜູ້ຕ້ອງຫາ ນຳສົ່ງພະນັກງານສອບສວນ ກອງກຳກັບການ 1 ກອງບັງຄັບການປາບປາມການກະທຳຄວາມຜິດກ່ຽວກັບຊັບພະຍາກອນທຳມະຊາດ ແລະ ສິ່ງແວດລ້ອມ. ດຽວໄປເບິ່ງຄລິບນີ້ນຳກັນ. ค่ะ แต่ว่าก็ไม่ได้ซื้อขายตลอด ก็แบบว่ามีลูกค้าที่สนใจก็คือเคยสั่ง อ๋อ มันจะมีกลุ่มอะไรเงี้ยเนาะ ใช่ มีกลุ่มในเฟซบุ๊ก ในออนไลน์อะไร ก็ลองสั่งลองอะไรมาเรื่อย ค่ะ ขาย ไอ้เสืออะไรจำพวกเนี้ย เจ้าเดียวไหม หรือ อันเสือโคร่งเจ้าหนึ่ง อันนี้เจ้าหนึ่งค่ะ คนละเจ้า อันนี้เสืออะไร เสือไฟ ของผม เสือไฟก็เจ้าหนึ่ง เสือโคร่งเดียว เสือโคร่งนี่เสือโคร่งอย่างเดียวเลย ใช่ค่ะ สั่งมากี่รอบแล้วเสือโคร่ง สั่งมากี่รอบ น่าจะ เพราะว่าปกติเด็กหนูเคยซื้อแค่แบบว่าที่เป็นหน้าผาก เคยซื้ออันนั้นคือที่เป็นหน้าผากครั้งหนึ่ง แต่ว่าที่แบบเป็นเขาตัดเป็นชิ้นน่ะ ก็หลายครั้งอยู่ หลายครั้งใช่ไหม แต่คนนี้ทั้งหมดเลยเหรอ ฮะ แต่คนนี้อย่างเดียวใช่ไหม มีสองคน อันนี้ก็เจ้าหนึ่ง อันนี้คือเสือโคร่งก็เจ้าหนึ่ง อันนี้รู้สึกว่าน่าจะอยู่ทางเพชรบูรณ์ เพชรบูรณ์ แล้วเสือโคร่งอยู่ไหน น่าจะอยู่กรุงเทพฯ แต่ว่าหนูก็ยังไม่ได้ดูอัน แล้วกล่องยังอยู่ไหม กล่องไม่อยู่ค่ะ เพราะว่ากล่องเขามันมาแล้วก็คือไม่เบี้ยวหมดแล้ว หนูก็เลยทิ้ง เพราะว่ากล่องมันเยอะ เยอะ อ๋อ แต่นี่กล่องเขา แต่ไม่รู้ว่ามัน หนึ่ง สอง แปดศูนย์ มีฐาน อยู่คันยึดฐาน สอง สาม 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 ເລືອກເລີຍ ເລືອກເລີຍ. ສີ່ ຫ້າ ຫົກ ເຈັດ ແປດ ເກົ້າ ຕອນນີ້ເຂົ້າສານແລ້ວ ມີເລີຍ ບອກມາເລີຍນະ. ໄມ່ມີແລ້ວ. ໜ້າກາກເສືອໄຟ ໜ້າ ຫົວ ອັນນີ້ແປດ ໃສ່ ຂ້າງນີ້ ໃຊ່ຄັບ ລໍ ໄມ່ມີແລ້ວ ຄັບ ໃຊ່ຈິງຄັບ ຄັບ. ຖຽງກັນຕົງນັ້ນ ດູແລ້ວຄັບ ນັ້ນແຫຼະ ໄດ້ເລັວ ອັນນີ້ເຄຍແລ້ວ ເຂົ້າໄປດູ. ມານີ້ ມານີ້ ມາ. ແລະທີ່ຜ່ານໄປກໍຈະເປັນຄລິບທ່ານຜູ້ຊົມ ເຊິ່ງວ່າໃນຊ່ວງນີ້ກໍມີໃຫ້ເຫັນອອກມາເລື້ອຍໆ ກ່ຽວກັບແກ້ງຄ້າສັດປ່າຂ້າມຊາດລາວໄທ ໂດຍສະເພາະກໍແມ່ນຄົນລາວໄປຂາຍໃຫ້ຄົນໄທ ຄົນໄທຂາຍໄປຕໍ່ໃຫ້ປະເທດທີສາມ ວ່າຈະເປັນຮົງກົງ ແລະກະໄຕ້ຫວັນ. ແຕ່ວ່າໃດກໍຕາມເນາະ ກໍຕ້ອງຊົມເຊີຍການເຮັດວຽກຂອງເຈົ້າໜ້າທີ່ຝັ່ງໄທ. ແລະທັງໝົດກໍຄືສິ່ງທີ່ຂ້າພະເຈົ້າຢາກຈະນຳສະເໜີໃນມື້ນີ້. ທຸກຄົນມີຄວາມຄິດເຫັນແນວໃດກັບຂ່າວນີ້ ກໍຢ່າລືມຄອມເມັນແລກປ່ຽນກັນໄດ້ ຫຼືວ່າຢາກຕຳໜິຕິຕຽນ ຢາກປະກອບສ່ວນຂໍ້ມູນ ກໍຢ່າລືມຝາກໄວ້ ແລະຂ້າພະເຈົ້າຈະເຂົ້າໄປອ່ານ ແລະກໍຕອບແລກປ່ຽນປະສົບການນຳກັນ. ຢ່າລືມສະໜັບສະໜູນກັນໂດຍການກົດຕິດຕາມຊ່ອງ. ຂໍຂອບໃຈ.